ܡܠܦܢܬܐ ܠܘܪܐ، ܐܡܪܢ ܠܘܟܘܢ ܡܠܘܐܐ ܕܡܢܝܘܬܐ ܣܕܪܐ ܕܫܝܥܝܐ، ܐܝܬܠܢܝ ܕܪܣܐ ܕ18 ܡܛܐ ܠܢܝ، ܡܛܝܚ موضوع 2، 5، 10، 7 ܡܨܘܝܬ̈ܐ ܕܝܠܢܝ̈ܐ، ܫܩܠ ܠܢܝ موضوع ܩܕܡܝܐ، ܦܪܫܬܐ ܒܡܪܒܥܐ ܓܡܝܪܐ، موضوع 2 ܝܗܘܐ ܦܘܪܫܢܐ ܒܝܢ ܬܪܝ ܡܪܒܥ̈ܐ، ܘܫܩܝܠܚ ܕܘܪܫܐ ܐܠܝܗܝ. ܒܣ ܐܝܬܠܢ ܚܡܟܐ ܓܘ ܕܘܪܫܐ ܕ2، 5 ܐܝܬܠܢ ܕܘܪܫܐ ܘܫܪܝܬܐ ܕܫܘܐܠܐ. ܐܚܢܝ ܫܩܠ ܠܢ ܡܪܒܥܐ ܓܡܝܪܐ، ܐܡܪܢ ܐܝܡܢ ܟܡܐ ܝܘܬ ܗܘܝܐ ܡܪܒܥܐ ܓܡܝܪܐ، ܣܚܐ ܩܕܡܝܐ ܗܘܐ ܡܪܒܥܐ ܘܣܝܘܡܐ، ܣܚܐ ܬܠܝܬܝܐ ܗܘܐ ܡܪܒܥܐ ܘܣܝܘܡܐ، ܣܚܐ ܡܨܥܝܐ ܐܘ ܬܪܝܢܐ، ܐܬܐ ܠܘܟ ܡܢ 2 ܒܬ ܥܒܕ ܣܚܐ ܩܕܡܝܐ، ܒܬ ܥܒܕ ܣܚܐ ܬܠܝܬܝܐ، ܫܪܝܬܐ ܕܝܗ ܡܘܬܒܝܐ ܩܫܬܐ، ܥܒܕ ܣܚܐ ܩܕܡܝܐ، ܝܬܪ ܐܘ ܒܨܪ ܠܦܘܬ ܝܕܥܬ ܣܚܐ ܬܪܝܢܐ ܓܘ ܟܡܝܘܬܐ، ܘܐܡܪܢ ܝܬܪ ܐܘ ܒܨܪ ܥܒܕ ܣܚܐ ܬܠܝܬܝܐ ܘܟܠܗ ܩܫܬܐ ܗܘܝܐ ܡܪܒܥܬܐ. ܕܝܗ ܐܢ ܝܗܒܠ ܠܘܟ ܟܡܝܘܬܐ ܕܐܡܪܘܟ 100 ܓܘ 100، ܐܝܐ ܟܡܝܘܬܐ ܝܠܗ ܡܪܒܥܐ ܓܡܝܪܐ. ܒܣ ܚܕ ܣܚܐ ܓܘ ܕܝܗ ܬܠܝܩܐ ܝܠܗ، ܡܐܟ ܕܝܬܘܢ ܚܙܝܐ ܓܘ ܕܐܢܐ ܕܘܪܫܐ، ܝܢ ܣܚܐ ܩܕܡܝܐ ܬܠܝܩܐ، ܝܢ ܣܚܐ ܬܪܝܢܐ ܬܠܝܩܐ، ܝܢ ܬܠܝܬܝܐ ܝܠܗ ܬܠܝܩܐ. ܘܬܠܬܢܝܗܝ ܬܠܬܐ ܣܚ̈ܐ ܝܠܗ، ܐܝܕܢ ܘܗܘ ܐܡܪܐ ܠܘܟ 100 ܓܘ 100 ܡܪܒܥܐ ܓܡܝܪܐ ܝܠܗ، ܘܐܡܪܐ ܐܫܟܚ ܣܚܐ ܒܨܘܪܐ ܓܘ ܟܠ ܡܪܒܥܐ ܓܡܝܪܐ. ܕܐܟܝ ܡܦܠܛܝܬܘܢ ܠܗ؟ ܐܚܢܝ ܣܚܐ ܬܪܝܢܐ ܐܝܬ ܠܗ ܩܢܘܢ ܕܓܢܗ ܕܝܗ. ܕܐܟܝ ܡܦܠܛܚ ܠܗ ܩܢܘܢ ܕܣܚܐ ܬܪܝܢܐ؟ ܝܬܐ ܡܢ 2 ܒܬ ܥܒܕ ܣܚܐ ܩܕܡܝܐ، ܒܬ ܥܒܕ ܣܚܐ ܬܠܝܬܝܐ، ܦܠܛ ܠܘܟ ܣܚܐ ܬܪܝܢܐ. ܐܢ ܒܥܝܬ ܣܚܐ ܩܕܡܝܐ ܕܗܘܐ ܬܠܝܩܐ، ܡܐܟ سؤال ܕ41، ܣܚܐ ܬܪܝܢܐ، ܝܥܢܝ ܐܘ ܣܚܐ ܬܪܝܢܐ ܦܠܓܬ ܠܗ ܥܠ 2 ܒܬ ܥܒܕ ܣܚܐ ܬܠܝܬܝܐ، ܚܙܝܐ ܝܬܘܢ ܚܕ، ܬܪܝ، ܬܠܬܐ. ܒܣ ܐܟܐ ܣܚܐ، ܣܚܐ، ܐܟܐ ܐܠܬܚ ܥܒܘܕܐ، ܟܠܗ ܡܪܒܥܬܐ. ܐܢ ܒܥܝܚ ܣܚܐ ܬܠܝܬܝܐ ܗܘܐ ܬܠܝܩܐ، ܗܪ ܣܚܐ ܬܪܝܢܐ ܝܠܗ ܥܠܝܐ ܓܘ ܬܪܬܢܐ ܕܐܢܐ ܩܢܘܢ̈ܐ، 2 ܒܬ ܥܒܕ ܣܚܐ ܬܠܬܐ، 2، ܐܟܐ ܬܘܝܐ ܚܕ، ܟܠܗ ܡܪܒܥܬܐ. ܐܢܐ ܬܪܝ ܩܢܘܢ̈ܐ ܡܐܝܟܐ ܝܠܗ ܐܬܝܐ؟ ܗܪ ܡܐܘ ܩܢܘܢܐ ܝܠܗ ܐܬܝܐ. فحتى ܐܢ ܡܦܠܚܬ ܐܘܐ ܩܢܘܢ ܩܕ ܡܦܠܛܬ ܣܚܐ ܬܠܝܬܝܐ ܘܣܚܐ ܩܕܡܝܐ نفس المندي، ܒܣ ܡܘ حل ܕܝܗ ܠܐ ܗܘܐ مباشر، ܐܘܐ رأساً قانون مباشر ܬܗܘܐ. ܚܦܨܬ ܠܗ ܣܚܐ ܩܕܡܝܐ، ܣܚܐ ܬܪܝܢܐ، 2 ܒܬ ܥܒܕ ܣܚܐ ܬܠܝܬܝܐ، ܟܠܗ ܡܪܒܥܐ. ܣܚܐ ܬܠܝܬܝܐ، ܣܚܐ ܬܪܝܢܐ، ܥܠ 2 ܒܬ ܥܒܕ ܣܚܐ ܩܕܡܝܐ، ܟܠܗ ܡܪܒܥܐ. ܐܘܐ ܗܘ تحفيظ ܠܗ أوتوماتيكياً ܡܢ ܡܪܒܥܐ ܓܡܝܪܐ. ܕܐܬܚ ܫܪܝܬܐ ܕܐܢܐ ܫܘܐܠ̈ܐ. ܐܝܐ 100 ܓܘ 100 ܗܘ ܐܡܪ ܠܝ ܡܪܒܥܐ ܓܡܝܪܐ ܝܠܗ. ܒܥܝܐ ܐܝܢܝ ܣܚܐ ܬܠܝܬܝܐ. ܡܘܕܝ ܝܠܗ ܩܢܘܢ ܣܚܐ ܬܠܝܬܝܐ؟ ܟܬܒܢ ܣܚܐ ܬܠܝܬܝܐ ܫܘܐ ܣܚܐ ܬܪܝܢܐ ܥܠ 2 ܒܬ ܥܒܘܕܐ ܣܚܐ ܬܠܬܐ، 2، ܐܟܐ ܠܐ ܢܫܬ ܚܕ، ܟܠܗ ܐܣܐ 2. ܫܘܐ، ܫܩܠܚ ܪܢܓܐ ܐܚܪܢܐ. ܫܘܐ ܣܚܐ ܬܠܝܬܝܐ، ܫܘܐ ܣܚܐ ܬܪܝܢܐ ܓܘ ܟܡܝܘܬܐ ܐܝܢܝ ܝܠܗ؟ 14 ܣܡܟܬ، 2 ܒܬ، ܐܝܐ 2 ܩܢܘܢ ܝܠܗ. ܥܒܘܕ ܣܚܐ ܩܕܡܝܐ، ܣܚܐ ܩܕܡܝܐ ܝܠܗ ܣܡܟܬ ܐܣܐ 2. ܡܘܕܝ ܝܠܗ ܥܒܘܕ ܕܝܗ؟ ܡܐܝܟܐ ܝܬܐ ܣܡܟܬ ܐܣܐ 2؟ ܝܬܝܐ ܒܝܢ ܣܡܟܬ ܒܬ ܣܡܟܬ. ܐܝܕܢ ܡܪܒܥܐ ܕܣܡܟܬ ܝܠܗ. ܐܝܕܢ ܥܒܘܕ ܣܚܐ ܩܕܡܝܐ ܒܣ ܣܡܟܬ. ܠܐ ܣܡܟܬ ܐܣܐ 2، ܠܐ ܣܚܐ ܟܠܗ، ܥܒܘܕ ܕܝܗ. ܟܠܗ ܩܫܬܐ ܠܐ ܢܫܬ ܡܪܒܥܬܐ. ܐܝܬ ܠܝ ܓܕܡܬܐ ܒܝܢ ܥܠܝܐ ܘܬܚܬܝܐ، ܥܠ 2 ܚܕ، ܥܠ 2 ܫܒܥܐ. ܣܡܟܬ ܦܠܚ ܣܡܟܬ، ܚܕ. ܟܠ ܡܢܕܝ ܦܠܚ ܓܢܗ ܚܕ. ܫܒܥܐ ܒܬ ܚܕ، ܫܒܥܐ. ܚܕ ܒܬ ܚܕ، ܚܕ. ܫܒܥܐ ܦܠܚ ܚܕ، ܫܒܥܐ. ܐܝܕܢ ܣܚܐ ܬܠܝܬܝܐ ܫܘܐ ܝܠܗ ܫܒܥܐ، ܠܐ ܢܫܚ ܐܣܐ 2. ܐܝܕܢ ܣܚܐ ܬܠܝܬܝܐ ܫܒܥܐ ܐܣܐ 2، ܝܥܢܝ ܫܒܥܐ ܒܬ ܫܒܥܐ، ܝܥܢܝ 49. ܐܝܕܢ ܣܚܐ ܬܠܝܬܝܐ ܝܠܗ 49. ܐܢ ܒܥܝܢ ܣܚܐ ܬܪܝܢܐ، ܩܢܘܢ ܕܝܗ واضح ܝܠܗ، ܫܩܝܠ ܠܗ ܩܕܡ ܥܕܢܐ، ܣܚܐ ܬܪܝܢܐ، 2 ܒܬ ܥܒܘܕ ܕܣܚܐ ܚܕ ܒܬ ܥܒܘܕ ܕܣܚܐ ܕܬܠܬܐ. ܥܒܘܕ ܕܣܚܐ ܩܕܡܝܐ ܡܐܝܟܐ ܝܬܐ؟ ܝܬܐ ܡܢ ܬܠܬܐ ܣܡܟܬ ܒܬ ܬܠܬܐ ܣܡܟܬ. ܬܫܥܐ ܡܪܒܥܐ ܬܠܬܐ ܝܠܗ، ܣܡܟܬ ܐܣܐ 2 ܡܪܒܥܐ ܣܡܟܬ ܝܠܗ. ܚܕ ܥܒܘܕܐ ܡܢܝܗܝ ܝܠܗ ܬܠܬܐ ܣܡܟܬ. ܥܒܘܕ ܕܣܚܐ ܬܠܝܬܝܐ ܝܬܝܐ ܡܢ ܚܡܫܐ ܒܬ ܚܡܫܐ، ܐܝܕܢ ܥܒܘܕ ܕܣܚܐ ܬܠܝܬܝܐ ܝܠܗ ܚܡܫܐ. ܐܝܕܢ ܣܚܐ ܬܪܝܢܐ ܫܘܐ 2 ܒܬ ܥܒܘܕ ܕܣܚܐ ܩܕܡܝܐ ܬܠܬܐ ܣܡܟܬ ܒܬ ܥܒܘܕ ܕܣܚܐ ܬܠܝܬܝܐ ܚܡܫܐ. 2 ܒܬ ܬܠܬܐ ܐܫܬܐ، ܐܫܬܐ ܒܬ ܚܡܫܐ 30 ܣܡܟܬ. ܐܝܕܢ ܣܚܐ ܦܠܓܝܐ ܝܠܗ 30 ܣܡܟܬ. ܗܪ ܗܕܟ ܐܝܬܠܢ ܫܘܐܠ ܕ41، ܒܥܝܐ ܣܚܐ ܩܕܡܝܐ. ܡܘܕܝ ܝܠܗ ܩܢܘܢ ܣܚܐ ܩܕܡܝܐ؟ ܗܘ ܟܬܝܒܐ ܠܗ ܣܚܐ ܬܪܝܢܐ، 2 ܒܬ ܥܒܘܕܐ ܕܐܢܝ ܣܚܐ ܗܕܝܐ، ܚܕ، ܬܪܝ، ܬܠܬܐ، ܬܠܝܬܝܐ، ܟܠܗ ܡܪܒܥܐ. ܣܚܐ ܩܕܡܝܐ ܫܘܐ ܣܚܐ ܬܪܝܢܐ، ܡܬܬ ܠܗ ܝܕܥܐ، ܠܐ ܡܬܬ ܠܗ ܝܕܥܐ، ܗܪ ܦܠܛ ܣܝܘܡܐ جواب، لأن ܟܠܗ ܩܫܬܐ ܡܪܒܥܬܐ ܝܠܗ. ܦܐ 36 ܨܕܐ ܥܠ 2 ܒ، ܥܒܕ ܣܚܐ ܬܠܝܬܝܐ، ܥܒܕ 81 ܟܡܐ ܝܠܗ؟ 9 ܝܠܗ، ܝܥܢܝ ܐܬܝܐ ܡܢ 9 ܒܬ 9، ܦܐ ܥܒܕܐ ܕܝܗ ܝܠܗ 9. ܟܠܗ ܠܐ ܢܫܚ ܡܪܒܥܬܐ. ܐܝܬܠܢ ܩܕܡܬܐ، ܐܟܐ ܥܠ 9، ܚܕ، ܐܝܬܠܢ ܥܠ 9، ܟܡܐ ܦܠܛܐ ܠܘܟ؟ 4. 36. ܐܟܐ ܐܝܬ ܩܕܡܬܐ ܐܚܪܬܐ ܥܠ 2 ܚܕ، ܥܠ 2 2. ܨܕܐ، ܐܝܬ ܨܕܐ ܓܘ ܬܚܬܝܐ ܕܩܕܡܚ ܠܗ ܡܢܗ ܠܐ. ܐܝܕܢ ܣܚܐ ܩܕܡܝܐ ܫܘܐ ܝܠܗ 2 ܨܕܐ ܥܠ 1 ܒܬ 1 1. ܐܝܓܗ ܬܘ ܬܚܬܝܐ ܚܕ ܠܐ ܟܬܒܚ ܠܗ، ܠܐ ܢܫܚ ܟܠܗ ܐܣܐ 2. ܬܪܝ ܐܣܣ̈ܐ ܐܝܬܠܢ ܐܟܐ، ܦܠܚ ܠܗ ܐܣܐ 2 ܐܝܬܠܗ ܬܪܬܢܐ ܐܣܣ̈ܐ. ܦܐ ܣܚܐ ܩܕܡܝܐ ܫܘܐ 2 ܐܣܐ 2، ܝܥܢܝ 2 ܒ2 4، ܨܕܐ ܐܣܐ 2. ܦܐ ܐܘܐ ܝܠܗ ܣܚܐ ܩܕܡܝܐ 4 ܨܕܐ ܐܣܐ 2. ܐܝܕܢ ܐܢܐ ܩܢܘܢ̈ܐ ܝܠܗ ܬܠܬ ܝܕܥܬ ܕܐܟܝ ܡܦܠܛܬ ܣܚܐ ܒܨܘܪܐ ܓܘ ܟܡܝܘܬܐ ܗܘܝܐ ܡܪܒܥܐ ܓܡܝܪܐ. ܬܐܬܚ ܠ 2 6، ܐܝܬܠܢ ܫܪܝܬܐ، موضوع ܚܕܬܐ، ܫܪܝܬܐ ܕܬܘܩܠܝܬܐ. موضوع ܚܕܬܐ ܐܝܬܠܢ. ܚܠܬܘ. 2 6. ܫܪܝܬܐ ܬܘܩܠܝܬܐ ܡܪܒܥܝܐ ܒܫܪܝܬܐ، ܦܪܬ 72. ܐܝܬܠܢ موضوع ܩܕܡܝܐ، ܡܦܠܚܬܐ ܕܝܠܝܬܐ ܕܥܘܦܦܐ ܣܝܦܪܝܬܐ. ܫܩܠܚ ܛܘܦܣܐ ܐܠܗ. ܡܦܠܚ ܕܝܠܝܬܐ ܕܥܘܦܦܐ ܣܝܦܪܝܬܐ ܫܪܬ ܟܠ ܬܘܩܠܬܐ. ܦܥܘܐ ܐܠܦ. ܦܥܘܐ ܒܝܬ. ܡܘܕܝ ܝܠܗ ܕܝܠܝܬܐ ܕܥܘܦܦܐ ܣܝܦܪܝܐ؟ ܐܢ ܐܝܬܠܢ ܬܪܝ ܡܢܝܢ̈ܐ، مثلا، ܒܝܬ ܒܝܬ ܓܡܠ. ܕܐܡܪܢܘܟ ܐܝܐ ܒܝܬ ܒܝܬ ܓܡܠ ܫܘܐ ܝܠܗ ܣܝܦܪ. ܐܝܡܐ ܥܘܦܦܐ ܬܪܝ ܡܢܝܢ̈ܐ ܦܠܛܝ ܠܝ ܣܝܦܪ؟ ܐܝܡܐ؟ ܐܢ ܚܕ ܡܢܝܗܝ ܗܘܐ ܣܝܦܪ. مثلا، ܣܝܦܪ ܒܬܠܬܐ ܦܠܛܐ ܣܝܦܪ. ܐܘ ܬܠܬܐ ܒܝܬ ܣܝܦܪ ܦܠܛܐ ܠܘܟ ܣܝܦܪ. ܐܝܕܢ ܓܘ ܕܐܝܐ ܐܝܟܢܝܘܬܐ، ܝܢ ܒܝܬ ܫܘܐ ܝܠܗ ܣܝܦܪ، ܐܘ ܓܡܠ ܫܘܐ ܝܠܗ ܣܝܦܪ. ܐܝܕܢ ܐܝܐ ܝܠܗ ܕܝܠܝܬܐ ܕܥܘܦܦܐ ܣܝܦܪܝܐ. ܐܢ ܐܝܬܠܝ ܬܪܝ ܡܢܝܢ̈ܐ، ܐܘ ܬܪܝ ܣܚ̈ܐ، ܐܘ ܬܪܝ ܟܡܝܘܬ̈ܐ ܡܚܝܐ ܒܚܕܕܐ، ܫܘܐ ܝܠܗ ܣܝܦܪ، ܝܢ ܟܡܝܘܬܐ ܩܕܡܝܬܐ ܝܠܗ ܣܝܦܪ، ܝܢ ܬܪܝ ܝܠܗ ܣܝܦܪ. ܦܐ ܐܦ ܐܟܐ ܐܝܬܠܢ ܐܢܐ ܬܘܩܠܝܬ̈ܐ ܘܐܝܬܠܢ شرط ܓܘ ܫܪܝܬܐ ܒܥܘܦܦܐ ܣܝܦܪܝܐ، ܬܘܩܠܬܐ لازم ܗܘܝܐ ܫܘܐ ܣܝܦܪ. ܘܐܡܝܪܢ ܬܘܩܠܬܐ ܝܠܗ ܬܪܝ ܨܘܒ̈ܐ، ܝܡܝܢܐ ܘܣܡܠܐ، ܦܪܫ ܒܝܢܝܗܝ ܪܡܙܐ ܕܫܘܐ. ܐܝܕܢ ܬܘܩܠܬܐ لازم ܩܕܡ ܟܠ ܡܢܕܝ ܗܘܝܐ ܫܘܐ ܣܝܦܪ ܓܘ ܥܘܦܦܐ ܣܝܦܪܝܐ. ܐܝܐ ܚܕ. ܕܐܬܚ ܠܐܟܐ، ܬܘܩܠܬܐ ܗܘܠܗ ܒܐܡܪܐ ܝܠܗ ܡܪܒܥܬܐ. زين، ܟܐ ܝܠܗ ܡܪܒܥܬܐ؟ ܝܥܢܝ ܡܘܕܝ ܬܘܩܠܬܐ ܡܪܒܥܬܐ؟ ܝܥܢܝ ܣܡܟܬ لازم ܐܣܐ ܒܘܫ ܓܘܪܐ ܩܐ ܣܡܟܬ ܗܘܐ ܐܣܐ 2. زين، ܐܢ ܚܝܪܚ ܣܡܟܬ ܐܟܐ ܐܣܐ ܕܝܗ ܚܕ ܝܠܗ. ܐܢ ܐܬܝܬܘܢ ܐܝܐ ܩܫܬܐ ܡܚܝܬܘܢ ܠܗ ܒܝܬ ܕܐܝܐ ܩܫܬܐ، ܦܝܫܐ ܠܘܟ ܣܡܟܬ ܐܣܐ 2. ܦܐ ܐܢܐ ܬܘܩܠܝܬ̈ܐ ܡܪܒܥܝ̈ܐ ܝܠܗ. ܠܐ ܚܣ ܐܣܐ ܚܕ ܐܡܪܬ ܠܐ ܝܠܗ ܡܪܒܥܝܐ، ܡܪܒܥܝܐ ܝܠܗ. ܐܝܬܠܝ ܟܡܝܘܬܐ، ܒܝܬ ܟܡܝܘܬܐ ܐܟܐ ܝܠܗ ܒܝܬ، ܚܙܝܐ ܝܬܘܢ، ܫܘܐ ܝܠܗ ܣܝܦܪ. ܐܝܕܢ ܝܢ ܐܝܐ ܟܡܝܘܬܐ ܩܕܡܝܬܐ ܝܠܗ ܣܝܦܪ، ܣܝܦܪ ܒܝܬ ܣܡܟܬ ܝܬܝܪ ܫܘܐ ܦܠܛܐ ܝܠܗ ܣܝܦܪ، ܐܘ ܟܡܝܘܬܐ ܬܪܝܢܬܐ ܝܠܗ ܣܝܦܪ، ܝܥܢܝ ܬܪܝ ܣܡܟܬ ܒܨܪ ܬܠܬܐ ܒܝܬ ܣܝܦܪ ܦܠܛܐ ܝܠܗ ܣܝܦܪ. ܦܐ ܐܝܐ ܝܠܗ ܕܝܠܝܬܐ ܕܥܘܦܦܐ ܣܝܦܪܝܐ. ܐܝܕܢ ܝܢ ܫܪܝܐ، ܝܢ ܬܪܝ ܣܡܟܬ ܒܨܪ ܬܠܬܐ ܫܘܐ ܝܠܗ ܣܝܦܪ، ܐܘ ܣܡܟܬ ܝܬܝܪ ܫܘܐ ܫܘܐ ܝܠܗ ܣܝܦܪ. ܝܢ ܟܡܝܘܬܐ ܩܕܡܝܬܐ ܝܠܗ ܫܘܐ ܣܝܦܪ، ܐܘ ܟܡܝܘܬܐ ܬܪܝܢܬܐ ܝܠܗ ܫܘܐ ܣܝܦܪ. ܘܐܝܬ ܥܘܦܦܐ ܐܟܐ ܬܪܝ ܟܡܝܘܬ̈ܐ ܫܘܐ ܣܝܦܪ. ܕܝܗ ܟܠ ܬܘܩܠܬܐ ܫܪܚ ܠܗ ܒܚܕܐ ܡܦܠܛܚ ܫܘܝܘܬܐ ܕܣܡܟܬ ܡܢܗ. ܣܚܐ ܐܝܬ ܒܗ ܣܡܟܬ، ܠܝܬ ܒܗ ܣܡܟܬ، ܦܪܩܢ ܡܘ ܕܠܝܬ ܒܗ ܣܡܟܬ، ܒܨܪ ܬܠܬܐ ܕܐܟܝ ܦܪܩܢ ܡܢܗ؟ ܝܬܪ ܬܠܬܐ ܓܘ ܝܡܝܢܐ، ܝܬܪ ܬܠܬܐ ܓܘ ܣܡܠܐ، ܬܪܝ ܣܡܟܬ ܒܨܠܝܐ، ܓܠܘܙܐ ܣܝܘܡܐ ܬܠܬܐ ܣܝܦܪ، ܣܝܦܪ ܝܬܪ ܬܠܬܐ ܬܠܬܐ. ܩܕ ܦܪܩܢ ܡܢ ܬܪܝ، ܒܝܢ ܬܪܝ ܘܣܡܟܬ ܐܝܬ ܒܝܬ ܡܦܠܚܢ ܡܦܠܓ ܬܪܝ ܬܪܘܝ ܨܘܒ̈ܐ، ܬܪܝ ܦܠܓ ܬܪܝ ܚܕ، ܦܝܫܠܗ ܣܡܟܬ ܫܘܐ ܬܠܬܐ ܥܠ ܬܪܝ. ܐܝܐ ܝܠܗ ܫܘܝܘܬܐ ܩܕܡܝܬܐ ܩܐ ܣܡܟܬ. ܕܐܬܝܢ ܗܕܝܐ ܐܘ ܬܘܩܠܬܐ ܐܚܪܬܐ ܫܪܚ ܠܗ. ܦܪܩܢ ܡܢ ܫܒܥܐ، ܒܨܪ ܫܒܥܐ ܬܪܘܝ ܨܘܒ̈ܐ، ܣܡܟܬ ܒܨܠܝܐ، ܓܠܘܙܐ ܣܝܘܡܐ ܫܒܥܐ ܣܝܦܪ، ܫܘܐ ܣܝܦܪ ܒܨܪ ܫܒܥܐ، ܓܠܘܙܐ ܫܒܥܐ. ܐܝܕܢ ܝܢ ܣܡܟܬ ܬܠܬܐ ܥܠ ܬܪܝ ܝܠܗ، ܐܘ ܣܡܟܬ ܓܠܘܙܐ ܫܒܥܐ ܝܠܗ. ܐܢ ܐܬܝܬܘܢ ܡܚܠܦܝܬܘܢ ܬܠܬܐ ܥܠ ܬܪܝ ܐܟܐ، ܬܠܬܐ ܥܠ ܬܪܝ ܒܝܬ ܬܪܝ، ܓܕܡܐ ܬܪܝ ܡܢ ܬܪܝ، ܥܠܝܐ ܘܬܚܬܝܐ ܦܝܫܐ ܬܠܬܐ. ܬܠܬܐ ܒܨܪ ܬܠܬܐ ܣܝܦܪ. ܣܝܦܪ ܒܝܬ ܣܡܟܬ ܝܬܪ ܫܒܥܐ ܣܝܦܪ. ܐܢ ܡܬܚ ܫܘܦ ܣܡܟܬ ܓܠܘܙܐ ܫܒܥܐ ܐܟܐ، ܐܘܦ ܐܟܐ، ܓܠܘܙܐ ܫܒܥܐ. ܓܠܘܙܐ ܫܒܥܐ ܣܝܘܡܐ ܫܒܥܐ ܣܝܦܪ. ܣܝܦܪ ܒܝܬ ܟܠ ܡܢܕܝ ܕܡܚܬ ܠܗ ܦܠܛ ܣܝܦܪ. ܐܝܕܢ ܕܘܙ ܐܢܐ ܝܠܗ ܫܪܝܬܐ ܕܠܗܕܝ ܬܘܩܠܬܐ. ܐܟܐ ܡܘ ܐܝܬܠܢ؟ ܐܟܐ ܠܐ ܝܠܗ ܟܡܝܘܬܐ، ܐܟܐ ܡܘܕܝ ܝܠܗ؟ ܐܘܐ ܣܚܐ ܝܠܗ. ܐܡܝܪܬܢ ܠܘܟܘܢ ܣܚܐ ܝܢ ܝܠܗ ܡܢܝܢܐ، ܝܢ ܝܠܗ ܡܫܚܠܦܢܐ ܐܘ ܡܢܝܢܐ ܥܦܘܦܐ ܒܡܫܚܠܦܢܐ. ܟܐ ܝܠܗ ܒܝܬ؟ ܗܘ ܠܐ ܒܝܬ ܐܟܐ. ܐܝܐ ܡܘܕܝ ܝܠܗ؟ ܟܡܝܘܬܐ. ܐܝܬܠܝ ܣܚܐ ܒܝܬ ܟܡܝܘܬܐ ܫܘܐ ܝܠܗ ܣܝܦܪ، ܬܘܩܠܬܐ ܕܝܝ ܫܘܐ ܝܠܗ ܣܝܦܪ. ܐܝܕܢ ܕܐܡܪܢ ܐܝܢܝ ܡܢܝܗܝ ܝܗܘܐ ܣܝܦܪ ܕܦܠܛ ܥܦܘܦܐ ܣܝܦܪ، ܝܢ ܣܚܐ ܩܕܡܝܐ ܝܠܗ ܣܝܦܪ، ܝܢ ܣܡܟܬ ܝܠܗ ܣܝܦܪ، ܐܘ ܬܪܝ ܣܡܟܬ ܒܨܪ ܚܕ ܫܘܐ ܣܝܦܪ. ܠܐ ܐܡܪܬ ܩܫܬܐ ܕܠܐ ܡܠܚ ܡܬܘܝ ܠܗ. ܐܢ ܡܘܬܒ ܠܝ ܩܫܬܐ، ܐܝܬ ܚܕ ܡܢܕܝ ܐܟܐ ܩܕܡ ܩܫܬܐ ܠܐ، ܦܡܨܚ رأساً ܡܪܡܚ ܠܗ. ܐܟܐ ܫܪܝܬܐ ܝܠܗ ܟܡܝܘܬܐ، ܣܡܟܬ ܫܘܐ ܝܠܗ ܬܠܬܐ، خلص، ܐܝ ܦܚܠܬܐ ܣܝܦܪ، خلص ܦܪܩ ܠܗ، ܐܝܬܠܗ ܫܘܝܘܬܐ ܣܡܟܬ. ܕܐܬܝܢ ܫܪܝܢ ܬܘܩܠܬܐ ܐܚܪܬܐ. ܦܪܩܢ ܡܢ ܚܕ، ܝܬܪ ܚܕ ܓܘ ܝܡܝܢܐ، ܝܬܪ ܚܕ ܓܘ ܣܡܠܐ. ܬܪܝ ܣܡܟܬ ܒܨܠܝܐ، ܓܠܘܙܐ ܚܕ، ܣܝܘܡܐ ܚܕ ܣܝܦܪ، ܫܘܐ ܣܝܦܪ ܝܬܪ ܚܕ ܚܕ. ܦܪܩܢ ܡܢ ܬܪܝ، ܐܝܬ ܥܦܘܦܐ ܒܝܢܝܗܝ، ܡܦܠܚܢ ܦܠܓ ܬܪܝ ܬܪܘܝ ܨܘܒ̈ܐ، ܬܪܝ ܦܠܓ ܬܪܝ ܚܕ، ܦܝܫܐ ܣܡܟܬ ܫܘܐ ܚܕ ܥܠ ܬܪܝ. ܐܝܕܢ ܬܪܝ ܫܘܝܘܬܐ ܐܝܬܠܗ ܣܡܟܬ ܝܢ ܣܝܦܪ ܝܢ ܦܠܓܐ. ܐܢ ܡܘܬܒ ܠܝ ܣܝܦܪ، ܣܝܦܪ ܒܝܬ ܬܪܝ ܣܡܟܬ ܒܨܪ ܚܕ ܣܝܦܪ. ܐܢ ܡܘܬܒ ܠܝ ܦܠܓܐ، ܦܠܓܐ ܠܐܟܐ ܘܦܠܓܐ ܫܘܦ ܕܐܝܐ ܣܡܟܬ، ܦܠܓܐ ܒܝܬ ܬܪܝ ܦܠܛܐ ܠܝ ܚܕ، ܚܕ ܒܨܪ ܚܕ ܣܝܦܪ، ܣܝܦܪ ܒܝܬ ܣܡܟܬ ܦܠܛܐ ܕܘܙ ܣܝܦܪ. ܐܝܕܢ ܐܝܐ ܝܠܗ ܕܝܠܝܬܐ ܕܥܦܘܦܐ ܣܝܦܪܝܐ. ܫܩܠܚ ܕܘܪܫܐ ܐܠܗ. ܕܘܪܫܐ ܬܪܝ ܐܫܬܐ. ܦܪܬ 74. ܐܝܬܠܢ ܫܘܐܠܐ ܩܕܡܝܐ، ܡܦܠܚ ܕܝܠܝܬܐ ܕܥܦܘܦܐ ܣܝܦܪܝܬܐ ܕܫܪܬ ܟܠ ܬܘܩܠܬܐ. ܫܘܐܠܐ ܕܐܫܬܐ ܫܩܠܚ. ܫܘܐ ܣܝܦܪ ܬܘܩܠܬܐ، ܘܫܘܐܠܐ ܕ23. ܙܐ. ܐܝܬܠܢ ܠܐܟܐ، ܐܝܬܠܢ ܩܫܬܐ ܒܝܬ ܩܫܬܐ ܫܘܐ ܝܠܗ ܣܝܦܪ. ܬܘܩܠܬܐ ܝܠܗ، ܓܘ ܚܕ ܨܘܒܐ ܕܝܗ ܣܝܦܪ ܝܠܗ، ܐܝܕܢ ܬܘܩܠܬܐ ܫܘܐ ܝܠܗ ܣܝܦܪ، ܡܨܝ ܡܦܠܚܢ ܥܦܘܦܐ ܣܝܦܪܝܐ. ܐܘܐ ܐܝܬܠܝ ܟܡܝܘܬܐ، ܘܐܦ ܐܝܐ ܟܡܝܘܬܐ، ܡܘ ܐܝܬ ܒܝܢܝܗܝ؟ ܒܝܬ. ܐܝܕܢ ܐܝܬܠܝ ܥܦܘܦܐ ܣܝܦܪܝܐ، ܟܡܝܘܬܐ ܒܝܬ ܟܡܝܘܬܐ ܫܘܐ ܝܠܗ ܣܝܦܪ. ܐܝܡܐ ܟܡܝܘܬܐ ܒܝܬ ܟܡܝܘܬܐ ܫܘܐ ܝܠܗ ܣܝܦܪ، ܝܢ ܟܡܝܘܬܐ ܩܕܡܝܬܐ ܝܠܗ ܫܘܐ ܣܝܦܪ، ܐܘ ܟܡܝܘܬܐ ܬܪܝܢܬܐ ܐܪܒܥܐ ܣܡܟܬ ܒܨܪ ܚܕ ܫܘܐ ܝܠܗ ܣܝܦܪ. ܕܐܬܝܢ ܫܪܝܢܐ، ܦܪܩܢ ܡܢ ܬܪܝ، ܒܨܪ ܬܪܝ ܬܪܘܝ ܨܘܒ̈ܐ، ܬܠܬܐ ܣܡܟܬ ܒܨܠܝܐ، ܓܠܘܙܐ ܬܪܝ ܣܝܘܡܐ ܬܪܝ ܣܝܦܪ، ܫܘܐ ܣܝܦܪ ܒܨܪ ܬܪܝ، ܓܠܘܙܐ ܬܪܝ. ܦܪܩܢ ܡܢ ܬܠܬܐ ܒܝܬ ܝܠܗ، ܦܠܓܢ ܥܠ ܬܠܬܐ ܬܪܘܝ ܨܘܒ̈ܐ، ܬܠܬܐ ܦܠܓ ܬܠܬܐ ܚܕ، ܦܝܫܐ ܣܡܟܬ ܫܘܐ ܓܠܘܙܐ ܬܪܝ ܥܠ ܬܠܬܐ. ܐܝܕܢ ܫܘܝܘܬܐ ܩܕܡܝܬܐ ܐܝܬܠܗ ܣܡܟܬ ܦܠܛ ܠܗ. ܐܘ ܕܐܬܝܢ ܫܪܝܢ ܬܘܩܠܬܐ ܐܚܪܬܐ، ܦܪܩܢ ܡܢ ܚܕ، ܥܟܣ ܕܒܨܪ ܝܬܪ ܚܕ، ܐܦ ܓܘ ܣܡܠܐ ܝܬܪ ܚܕ، ܐܪܒܥܐ ܣܡܟܬ ܒܨܠܝܐ، ܓܠܘܙܐ ܚܕ ܣܝܘܡܐ ܚܕ ܣܝܦܪ، ܣܝܦܪ ܝܬܪ ܚܕ ܚܕ. ܦܪܩܢ ܡܢ ܐܪܒܥܐ، ܦܠܓ ܥܠ ܐܪܒܥܐ ܬܪܘܝ ܨܘܒ̈ܐ ܕܬܘܩܠܬܐ، ܐܪܒܥܐ ܦܠܚ ܐܪܒܥܐ ܚܕ، ܦܝܫܐ ܣܡܟܬ ܫܘܐ ܚܕ ܥܠ ܐܪܒܥܐ. ܦܐ ܬܪܝ ܫܘܝܘܬܐ ܦܠܛ ܠܗ ܣܡܟܬ ܝܢ ܚܕ ܥܠ ܐܪܒܥܐ ܝܢ ܓܠܘܙܐ ܬܪܝ ܥܠ ܬܠܬܐ. ܐܢ ܡܬܝܬܘܢ ܠܗ ܫܘܦ ܣܡܟܬ ܓܘ ܕܐܝܐ ܬܘܩܠܬܐ، ܦܠܛܐ ܠܘܟ ܥܦܘܦܐ ܕܝܗ ܗܢ ܣܝܦܪ. ܗܪ ܗܕܟ ܐܝܬܠܝ ܐܟܐ ܟܡܝܘܬܐ ܝܠܗ ܐܝܐ. ܟܐ ܝܠܗ ܥܘܦܦܐ، ܗܘܠܗ ܥܘܦܦܐ ܒܝܢ ܩܫܬܬ̈ܐ. ܐܘ ܡܘܕܝ ܝܠܗ؟ ܠܐ ܝܠܗ ܟܡܝܘܬܐ، ܣܚܐ ܝܠܗ، ܡܢܝܢܐ ܥܘܦܦܐ ܒܡܫܚܠܦܢܐ. ܐܝܕܢ 7 ܝܠܗ ܣܝܦܪ، ܬܘܩܠܬܐ ܕܝܗ 7 ܣܝܦܪ. ܐܝܬ ܥܘܦܦܐ ܣܝܦܪܝܐ، ܝܢ 17 2 ܣܡܟܬ 7 ܝܠܗ ܣܝܦܪ، ܐܘ 6 ܣܡܟܬ 7 ܝܠܗ ܣܝܦܪ. ܩܕܡܝܐ ܦܪܩܢ ܡܢ ܣܚܐ ܕܠܝ ܒܣܡܟܬ ܡܢ 7، ܡܘܕܝ ܝܠܗ ܝܕܥܐ ܕܝܗ؟ ܣܝܘܡܐ. ܐܚܢܢ ܡܘ ܡܦܠܚܢ؟ ܒܨܪ 7 ܬܪܘܝ ܨܘܒ̈ܐ. 17 7 ܣܝܦܪ، ܓܠܘܙܐ 2 ܣܡܟܬ ܒܝܗ ܘܒܝܕܥܐ ܨܠܝܐ 7، ܣܝܦܪ ܒܨܪ 7 ܓܠܘܙܐ 7. ܩܕ ܦܪܩܢ ܡܢ ܓܠܘܙܐ 2 ܒܝܬ ܝܠܗ ܒܝܢ ܕܝܗ ܘܒܝܢ ܣܡܟܬ، ܦܠܓܢ ܥܠ ܓܠܘܙܐ 2 ܬܪܘܝ ܨܘܒ̈ܐ. ܓܠܘܙܐ 2، ܓܠܘܙܐ ܦܠܓ ܓܠܘܙܐ ܣܝܘܡܐ 2 ܦܠܓ 2 1. ܓܠܘܙܐ ܦܠܓ ܓܠܘܙܐ ܣܝܘܡܐ 7 ܥܠ 2. ܘܡܨܝܬܘܢ ܟܬܒܝܬܘܢ ܠܗ، ܐܢ ܝܗܒܠ ܠܘܟܘܢ مثلا جواب اختيارات 7 ܥܠ 2 ܥܠܝܐ ܒܘܫ ܓܘܪܐ ܡܢ ܬܚܬܝܐ، ܕܐܡܪ 7 ܟܡܐ ܬܪܝ ܐܝܬ ܒܗ 3، ܟܬܒܬ ܠܗ 3 ܡܢܝܢܐ 12، ܟܡܐ ܙܝܕܝ ܠܘܟ ܬܡܐ؟ 1 ܥܠ 2، لأن 2 ܒ3 6، ܝܬܪ 1 7. ܐܝܕܢ ܡܨܬ ܐܦ ܓܕܡܬ ܠܗ ܒܨܘܪܬܐ ܒܘܫ ܦܫܝܛܬܐ. ܐܘ ܫܘܝܘܬܐ ܕܣܡܟܬ ܝܢ 7 ܥܠ 2 ܝܠܗ، ܐܘ ܡܨܬ ܟܬܒܬ ܠܗ 3 ܘܦܠܓܐ. ܐܝ ܠܐ ܝܠܗ ܚܕ ܫܘܝܘܬܐ ܐܚܪܬܐ، ܗܪ ܐܝܐ ܝܠܗ. ܦܪܩܢ ܡܢ 6، ܡܘ ܐܝܬ ܒܝܢܝܗܝ ܒܝܬ؟ ܦܠܓ ܥܠ 6 ܬܪܘܝ ܨܘܒ̈ܐ، 6 ܦܠܓ 6 1، ܣܡܟܬ 7، ܣܝܦܪ ܦܠܓ 6 ܣܝܦܪ. ܐܝܕܢ ܝܢ ܣܡܟܬ 7 ܥܠ 2 ܝܠܗ، ܐܘ ܣܡܟܬ 7 ܝܠܗ ܣܝܦܪ. ܫܩܠܚ موضوع ܐܚܪܢܐ ܘܬܪܝ. ܕܝܗ ܐܢܐ ܗܙܪ ܝܗܘܐ. ܬܘܩܠܬܐ ܕܝܢܝ ܟܠܗ 7 ܝܗܘܐ ܣܝܦܪ، ܘܐܝܬ ܗܘܐ ܠܢ ܥܘܦܦܐ ܣܝܦܪܝܐ، ܝܢ ܟܡܝܘܬܐ ܒܝܬ ܟܡܝܘܬܐ ܐܘ ܟܡܝܘܬܐ ܒܝܬ ܣܚܐ. ܗܕܝܐ ܕܐܬܐ ܠܘܟ ܬܘܩܠܝܬܐ ܠܐ ܝܗܘܝ ܥܘܦܦܐ ܣܝܦܪܝܐ، ܐܢܬ ܒܥܒܕܬ ܠܗ ܥܘܦܦܐ ܣܝܦܪܝܐ. ܦܚܙܚ ܕܐܟܝ. موضوع ܕܬܪܝ، ܐܝܬܠܝ ܫܪܝܬܐ ܬܘܩܠܝܬܐ ܡܪܒܥܝܐ ܒܫܪܝܬܐ، ܦܪܕ 73، ܐܝܬܠܢ ܛܘܦܣܐ، ܫܪܝ ܟܠ ܟܡܝܘܬܐ ܡܪܒܥܝܬܐ ܒܫܪܝܬܐ. ܛܥܘܐ ܐܠܦ، ܐܝܬܠܘܟ 4 ܣܡܟܬ ܐܘܣ 2 ܝܬܪ 3 ܣܡܟܬ 7 ܣܝܦܪ. ܐܝܬܠܢܝ ܛܥܘܐ ܒܝܬ، 16 ܣܡܟܬ ܐܘܣ 2 ܒܨܪ 25 7 ܝܠܗ ܣܝܦܪ. ܐܟܐ ܣܡܟܬ ܙܘܕܢܬܐ ܓܘ ܟܬܒܐ ܣܘܪܬ. ܛܥܘܐ ܕܠܬ، ܐܝܬܠܘܟ ܣܡܟܬ ܐܘܣ 2 ܝܬܪ 4 ܣܡܟܬ ܝܬܪ 4 7 ܝܠܗ ܣܝܦܪ. ܐܢ ܚܝܪܚ ܒܐܢܐ ܣܚ̈ܐ ܟܠܝܗܝ، ܠܝܬ ܥܘܦܦܐ ܣܝܦܪܝܐ ܒܝܢܬܝܗܝ. ܘܬܘܩܠܬܐ ܕܝܢ 7 ܝܠܗ ܣܝܦܪ ܩܕܡܝܐ ܗܐ، ܬܠܬܢܝ 7 ܝܠܗ ܣܝܦܪ. ܒܣ ܐܟܐ ܐܝܬ ܥܘܦܦܐ؟ ܠܐ، ܐܝܬ ܟܘܢܫܐ. زين، ܐܝܐ ܝܠܗ ܟܡܝܘܬܐ، ܠܐ ܡܨܬ ܫܪܬ ܠܗ ܐܢܬ ܗܐ. ܡܪܐ ܬܪܝ ܣܚ̈ܐ ܝܠܗ، ܐܢ ܗܘܝܐ ܡܪܐ ܬܪܝ ܣܚ̈ܐ ܝܢ ܥܒܘܕܐ ܝܢ ܦܘܪܫܢܐ. 100 ܓܘ 100 ܠܐ ܝܠܗ ܦܘܪܫܢܐ، ܐܝܕܢ ܫܪܬ ܠܗ ܒܥܒܘܕܐ. ܦܠܛܢ ܥܒܘܕܐ ܡܫܘܬܦܐ ܪܒܐ ܒܝܢ ܕܐܢܐ ܬܪܝ ܣܚ̈ܐ. ܒܝܢ 4 ܘ3، ܬܪܬܢܐ ܩܒܠܝ ܦܠܚܬܐ ܥܠ ܚܕ ܡܢܝܢܐ ܩܕܡܝܐ؟ ܠܐ، ܐܝܕܢ ܥܒܘܕܐ ܟܡܐ ܝܠܗ؟ ܚܕ. ܕܐܬܝܢ ܒܝܢ ܡܫܚܠܦܢ̈ܐ، ܐܝܬܠܝ ܡܫܚܠܦܢܐ ܡܫܘܬܦܐ. ܐܝܢܝ ܡܢܝܗܝ ܦܠܛܢ؟ ܐܘܣܐ ܙܥܘܪܐ. ܐܝܕܢ ܣܡܟܬ ܐܘܣܐ 1 ܝܠܗ ܥܒܘܕܐ ܡܫܘܬܦܐ ܪܒܐ. ܡܘܕܝ ܦܬܚܚ؟ ܦܬܚܚ ܩܫܬܐ. 7 ܬܘܩܠܬܐ ܣܝܦܪ ܠܐ ܢܫܚ. ܟܠ ܣܚܐ ܦܠܓ ܠܗ ܥܠ ܥܒܘܕܐ ܡܫܘܬܦܐ. ܝܥܢܝ ܣܚܐ ܩܕܡܝܐ ܦܠܓ ܠܗ ܥܠ ܥܒܘܕܐ. ܐܟܐ ܥܒܘܕܐ 1 ܝܠܗ ܐܡܝܪܢ، 4 ܦܠܓ 1، 4، ܣܡܟܬ ܐܘܣܐ 2 ܦܠܝܚ ܣܡܟܬ ܐܘܣܐ 1، ܣܡܟܬ 1 ܡܚܠܐ 2 ܒܨܪ 1، 1. ܝܬܪ، ܕܝܗ ܣܚܐ ܬܪܝܢܐ 3 ܣܡܟܬ، ܦܠܓ ܠܗ ܥܠ ܥܒܘܕܐ ܐܦ ܗܝ، ܦܠܓ ܠܗ ܥܠ ܥܒܘܕܐ ܡܦܘܠܛܐ. 3 ܦܠܓ 1، 3، ܣܡܟܬ ܦܠܝܚ ܓܢܗ ܕܝܗ، ܦܠܛܐ ܠܘܟ 1 ܘ3 ܒܝܬ 1، 3. ܦܝܫܠܗ ܐܠܝ ܥܘܦܦܐ ܣܝܦܪܝܐ؟ ܗܐ، ܐܝܬܠܘܟ ܐܘܐ ܣܡܟܬ ܝܠܗ ܣܚܐ، ܡܚܝܐ ܝܠܗ ܒܝܬ ܟܡܝܘܬܐ، 7 ܝܠܗ، ܐܝܐ ܟܡܝܘܬܐ ܣܝܦܪ. ܐܝܕܢ ܝܢ ܣܡܟܬ 7 ܝܠܗ ܣܝܦܪ ܘܐܝܐ ܦܪܩ ܠܗ ܫܪܝܬܐ ܕܝܗ، ܐܝܬܠܢ ܫܘܝܘܬܐ ܕܣܡܟܬ، ܐܘ 4 ܣܡܟܬ ܝܬܪ 3 7 ܝܠܗ ܣܝܦܪ. ܦܪܩܢ ܡܢ 3 ܒܨܪ 3 ܬܪܘܝ ܨܘܒ̈ܐ، 4 ܣܡܟܬ ܒܨܠܝܐ، ܣܝܘܡܐ ܓܠܘܙܐ 3 ܣܝܦܪ، ܣܝܦܪ ܒܨܪ 3 ܓܠܘܙܐ 3. ܦܪܩܢ ܡܢ 4 ܒܦܠܓ ܥܠ 4 ܬܪܘܝ ܨܘܒ̈ܐ، 4 ܦܠܝܚ 4، 1 ܣܡܟܬ، ܦܦܝܫܐ ܠܝ ܣܡܟܬ 7 ܓܠܘܙܐ 3 ܥܠ 4. ܦܣܡܟܬ ܐܝܬܠܗ ܬܪܝ ܫܘܝܬ̈ܐ، ܝܢ ܣܝܦܪ ܝܢ ܓܠܘܙܐ 3 ܥܠ 4. ܐܢ ܐܬܚ ܚܝܪܚ ܒܐܝܐ، ܐܦ ܐܝܐ ܐܝܬܠܢ ܥܘܦܦܐ ܣܝܦܪܝܐ؟ ܠܐ، ܠܝܬ ܥܘܦܦܐ. ܬܪܝ ܣܚ̈ܐ ܝܠܗ. ܝܢ ܥܒܘܕܐ ܝܢ ܦܘܪܫܢܐ. ܚܝܪܚ ܐܝܬܠܝ ܒܨܪ، ܐܝܕܢ ܒܠܟܐ ܦܘܪܫܢܐ ܒܝܢ ܬܪܝ ܡܪܒܥ̈ܐ ܝܠܗ. ܣܚܐ ܩܕܡܝܐ ܡܪܒܥܐ ܝܠܗ ܗܐ، ܡܪܒܥܐ ܕܐܢܝ ܝܠܗ 16، 4. ܣܡܟܬ ܐܣܐ ܕܐܡܪܢ ܡܪܒܥܐ ܕܐܢܝ ܝܠܗ ܣܡܟܬ. ܐܝܕܢ ܐܬܝܐ ܡܢ 4 ܣܡܟܬ، ܒܝܬ 4 ܣܡܟܬ. ܣܚܐ ܬܪܝܢܐ ܡܪܒܥܐ ܝܠܗ، ܡܪܒܥܐ ܕܐܢܝ ܝܠܗ ܕ5. ܐܝܕܢ ܡܘܕܝ ܗܘܝܐ؟ ܐܝܐ ܝܠܗ ܦܘܪܫܢܐ ܒܝܢ ܬܪܝ ܡܪܒܥ̈ܐ. ܟܡܝܘܬܐ ܝܢ ܒܐܡܪܐ، ܠܐ ܬܘܩܠܬܐ ܟܠܗ. ܐܝܐ ܡܘܕܝ ܗܘܝܐ ܫܪܝܬܐ ܕܝܗ؟ ܦܬܚܚ ܬܪܝ ܩܫܬܬ̈ܐ، ܚܠܬܐ، ܬܪܝ ܩܫܬܬ̈ܐ، ܘܠܐ ܢܫܚ ܬܘܩܠܬܐ ܫܘܐ ܣܝܦܪ، ܚܕ ܩܫܬܐ ܝܬܝܪ، ܚܕ ܩܫܬܐ ܒܨܪ، ܝܢ ܐܟܐ ܡܬܚ ܥܒܕ ܣܚܐ ܩܕܡܝܐ 4 ܣܡܟܬ، ܐܟܐ ܥܒܕ ܣܚܐ ܬܪܝܢܐ 5. نفس ܡܢܕܝ، 4 ܣܡܟܬ 5. ܟܐ ܝܠܗ ܥܘܦܦܐ ܣܝܦܪܝܐ؟ ܗܘ ܝܠܗ ܥܘܦܦܐ. ܐܝܕܢ ܝܢ 4 ܣܡܟܬ ܝܬܝܪ 5 ܫܘܐ ܝܠܗ ܣܝܦܪ، ܐܘ 4 ܣܡܟܬ ܒܨܪ 5 ܫܘܐ ܝܠܗ ܣܝܦܪ. ܦܪܩܢ ܡܢ 5، ܒܨܪ 5 ܬܪܘܝ ܨܘܒ̈ܐ، 4 ܣܡܟܬ ܒܨܠܝܐ، ܓܠܘܙܐ ܣܝܘܡܐ 5 ܣܝܦܪ، ܣܝܦܪ ܒܨܪ 5 ܓܠܘܙܐ 5. ܩܕ ܦܪܩܢ ܡܢ 4، ܦܠܚ ܥܠ 4 ܬܪܘܝ ܨܘܒ̈ܐ، 4 ܦܠܝܚ 4 1، ܣܡܟܬ ܫܘܐ ܓܠܘܙܐ 5 ܥܠ 4. ܐܝܐ ܫܪܝܬܐ ܩܕܡܝܬܐ. ܐܘ ܦܪܩܢ ܡܢ 5، نفس ܡܢܕܝ، ܝܬܝܪ 5، ܗܦܟܬ ܕܒܨܪ ܝܬܝܪ 5 ܬܪܘܝ ܨܘܒ̈ܐ، 4 ܣܡܟܬ، ܓܠܘܙܐ ܣܝܘܡܐ 5 ܣܝܦܪ 5، ܦܠܚ ܥܠ 4 ܬܪܬܢܐ ܨܘܒ̈ܐ، 4 ܦܠܝܚ 4 1، ܦܝܫܐ ܣܡܟܬ ܫܘܐ 5 ܥܠ 4. ܐܝܕܢ ܐܢܐ ܬܪܝ ܫܘܝܬ̈ܐ ܕܠܐ ܫܪܝܬܐ ܕܐܝܐ ܬܘܩܠܬܐ. ܐܬܚ ܐܟܐ ܡܪܐ ܕܟܡܐ ܣܚܐ ܝܠܗ؟ ܬܠܬܐ. ܥܘܦܦܐ ܣܝܦܪܝܐ ܝܠܗ؟ ܠܐ. ܫܪܚ ܠܗ ܝܢ ܡܪܒܥܐ ܓܡܝܪܐ ܝܢ ܥܒܕܐ. ܡܪܒܥܐ ܓܡܝܪܐ ܝܠܗ، ܚܙܚ ܝܢ ܠܐ. ܣܚܐ ܩܕܡܝܐ ܣܝܘܡܐ ܝܠܗ، ܡܪܒܥܐ ܝܠܗ ܗܐ، ܡܪܒܥܐ ܕܐܢܝ ܝܠܗ ܕܣܡܟܬ. ܣܚܐ ܬܠܝܬܝܐ ܣܝܘܡܐ ܝܠܗ ܗܐ، ܡܪܒܥܐ ܕܐܢܝ ܝܠܗ ܕܬܪܝ ܝܠܗ. ܣܚܐ ܦܠܓܐ ܐܬܐ ܡܢ ܬܪܝ ܒܝܬ ܥܒܕ ܣܚܐ ܩܕܡܝܐ، ܒܝܬ ܥܒܕ ܣܚܐ ܬܠܝܬܝܐ. ܬܪܝ ܒܝܬ ܣܡܟܬ ܒܝܬ ܬܪܝ ܦܠܛܐ ܕܘܙ 4 ܣܡܟܬ، ܐܝܕܢ ܝܠܗ ܡܪܒܥܐ ܓܡܝܪܐ. ܡܘܕܝ ܗܘܝܐ ܫܪܝܬܐ ܕܝܗ؟ ܦܬܚܚ ܩܫܬܐ، ܥܒܕ ܣܚܐ ܩܕܡܝܐ، ܝܕܥ ܣܚܐ ܬܪܝܢܐ، ܥܒܕ ܣܚܐ ܬܠܝܬܝܐ، ܟܠܗ ܡܪܒܥܐ ܫܘܐ ܣܝܦܪ. ܡܘܕܝ ܡܥܢܝܐ ܕܐܝܐ ܩܫܬܐ ܡܪܒܥܬܐ؟ ܝܥܢܝ ܐܝܐ ܩܫܬܐ ܡܚܝܬܐ ܒܝܬ ܓܢܗ، ܣܡܟܬ ܝܬܝܪ ܬܪܝ ܒܝܬ ܣܡܟܬ ܝܬܝܪ ܬܪܝ ܫܘܐ ܣܝܦܪ. ܦܝܫܠܗ ܥܘܦܦܐ ܣܝܦܪܝܐ ܝܢ ܠܐ؟ ܝܠܗ ܥܘܦܦܐ ܣܝܦܪܝܐ. ܐܝܕܢ ܝܢ ܣܡܟܬ ܝܬܝܪ ܬܪܝ ܫܘܐ ܝܠܗ ܣܝܦܪ، ܐܘ ܣܡܟܬ ܝܬܝܪ ܬܪܝ ܫܘܐ ܝܠܗ ܣܝܦܪ. ܦܪܩܚ ܡܢ ܬܪܝ، ܒܨܪ ܬܪܝ ܬܪܘܝ ܨܘܒ̈ܐ، ܣܡܟܬ ܫܘܐ ܝܠܗ ܓܠܘܙܐ ܬܪܝ، ܐܘ ܦܪܘܩ ܡܢ ܬܪܝ، ܒܨܪ ܬܪܝ ܬܪܘܝ ܨܘܒ̈ܐ، ܣܡܟܬ ܫܘܐ ܝܠܗ ܓܠܘܙܐ ܬܪܝ. نفس الجواب ܦܠܛܠܗ. ܐܝܕܢ ܐܝܬܠܢ ܚܕ ܫܪܝܬܐ ܐܟܐ ܒܣ ܣܡܟܬ ܫܘܐ ܝܠܗ ܓܠܘܙܐ ܬܪܝ. ܐܝܕܢ ܐܢ ܠܐ ܗܘܐ ܠܘܟ ܥܘܦܦܐ ܣܝܦܪܝܐ، ܟܡܝܘܬܐ ܕܝܘܟ ܫܪܝ ܠܗ ܒܚܕ ܐܘܪܚܐ ܡܢ ܫܪܝܬܐ، ܝܢ ܥܒܕܐ، ܝܢ ܦܘܪܫܢܐ ܒܝܢ ܬܪܝ ܡܪܒܥ̈ܐ، ܝܢ ܡܪܒܥܐ ܓܡܝܪܐ. ܫܩܠܚ ܕܘܪܫܐ ܐܠܗ. ܕܘܪܫܐ ܬܪܝ ܐܫܬܐ. ܦܪܬ 74، ܫܘܐܠܐ ܕܬܪܝ، ܐܝܬܠܢ ܫܪܝ ܟܠ ܬܘܩܠܬܐ ܡܪܒܥܝܬܐ ܒܫܪܝܬܐ. ܫܩܠܚ ܫܘܐܠܐ ܕ14. ܘܐܝܬܠܢ ܫܘܐܠܐ 26. ܘܗܪ ܗܕܟ ܫܘܐܠܐ ܕ36. ܬܫܥܐ. ܘآخر سؤال ܐܝܬܠܢ 41. ܐܢ ܚܝܪܚ ܒܘ ܩܕܡܝܐ. ܡܘܕܝ ܝܠܗ ܐܘܐ؟ ܝܠܗ ܦܘܪܫܢܐ ܒܝܢ ܬܪܝ ܡܪܒܥ̈ܐ. ܐܝܐ ܩܫܬܐ ܡܪܒܥܬܐ ܝܠܗ. ܝܥܢܝ ܐܝܐ ܩܫܬܐ ܒܝܬ ܓܢܗ ܕܝܗ، ܗܐ، ܐܗܐ ܬܪܝ ܨܕܐ ܝܬܝܪ ܬܠܬܐ، ܒܬܪܝ ܨܕܐ ܝܬܝܪ ܬܠܬܐ. ܠܐ ܐܠܐ ܗܘܐ ܣܚܐ ܡܪܒܥܐ، ܒܠܟܐ ܩܫܬܐ ܗܘܝܐ ܡܪܒܥܬܐ ܓܘ ܦܘܪܫܢܐ ܒܝܢ ܬܪܝ ܡܪܒܥ̈ܐ. ܐܝܐ ܐܬܝܬܐ ܝܠܗ ܡܢ ܬܠܬܐ ܒܝܬ ܬܠܬܐ. ܒܝܢ ܬܪܘܝ ܣܚ̈ܐ ܐܝܬ ܒܨܪ، ܐܝܕܢ ܝܠܗ ܦܘܪܫܢܐ ܒܝܢ ܬܪܝ ܡܪܒܥ̈ܐ. ܡܘܕܝ ܗܘܝܐ ܫܪܝܬܐ ܕܝܗ ܦܘܪܫܢܐ ܒܝܢ ܬܪܝ ܡܪܒܥ̈ܐ؟ ܟܐ ܦܬܚܚ ܬܪܝ ܩܫܬܬ̈ܐ. ܬܘܩܠܬܐ ܕܝܗ لازم ܗܘܝܐ ܫܘܐ ܣܝܦܪ، ܫܘܐ ܣܝܦܪ ܝܠܗ. ܚܕ ܡܢܗ ܝܬܝܪ، ܚܕ ܡܢܗ ܒܨܪ. ܥܒܘܕ ܣܚܐ ܩܕܡܝܐ ܚܕ ܩܫܬܐ ܡܬܬ. ܝܥܢܝ ܡܬܢ 2 ܨܕܐ ܝܬܪ 3. ܘܐܦ ܐܟܐ ܡܬܢ 2 ܨܕܐ ܝܬܪ 3 ܓܘ ܩܫܬܐ. ܝܬܪ ܒܨܪ. ܥܒܘܕ ܣܚܐ ܬܪܝܢܐ ܬܠܬܐ ܝܠܗ، ܦܐ ܐܦ ܐܟܐ ܬܠܬܐ، ܐܦ ܐܟܐ ܬܠܬܐ. ܐܢܐ ܩܫܬܬ̈ܐ ܡܨܬ ܡܪܡܬ ܠܗ ܠܐ ܠܝܬ ܟܘ ܡܢܕܝ ܩܕܡ ܡܢܝܗܝ. زين، ܕܐܬܚ ܐܟܐ ܬܠܬܐ ܘܬܠܬܐ ܠܐ ܡܨܚ ܡܓܡܥܚ ܠܗ ܝܐ، ܦܝܫܐ 2 ܨܕܐ، ܬܪܘܝ ܣܝܘܡ̈ܐ، ܫܩܠܢ ܣܝܘܡܐ ܟܢܫ ܡܢܝܢܐ، ܐܦ ܐܟܐ 2 ܨܕܐ ܒܨܠܝܐ، ܣܝܘܡܐ ܬܠܬܐ، ܓܠܘܙܐ ܬܠܬܐ، ܦܠܛܐ ܣܝܦܪ، ܫܘܐ ܝܠܗ ܣܝܦܪ. إذن ܝܢ ܩܫܬܐ ܩܕܡܝܬܐ ܝܠܗ ܣܝܦܪ، ܐܘ ܩܫܬܐ ܬܪܝܢܬܐ ܝܠܗ ܣܝܦܪ، ܣܒܒ ܐܟܐ ܐܝܬ ܠܝ ܥܘܦܦܐ ܣܝܦܪܝܐ. إذن ܝܢ 2 ܨܕܐ ܝܬܪ 6 ܫܘܐ ܝܠܗ ܣܝܦܪ، ܐܘ 2 ܨܕܐ ܫܘܐ ܝܠܗ ܣܝܦܪ. ܦܪܩܢ ܡܢ 6، ܒܨܪ 6 ܬܪܘܝ ܨܘܒ̈ܐ، 2 ܨܕܐ ܫܘܐ ܓܠܘܙܐ 6، ܦܠܓ 2 ܬܪܘܝ ܨܘܒ̈ܐ، 2 ܦܠܓ 2 1، ܦܝܫܐ ܨܕܐ ܫܘܐ ܓܠܘܙܐ ܦܬܚ ܣܝܘܡܐ ܓܠܘܙܐ 6 ܦܠܓ 2 3. ܐܘ ܩܕ ܦܪܩܢ ܡܢ 2، ܦܠܓ ܥܠ 2 ܬܪܘܝ ܨܘܒ̈ܐ، 2 ܦܠܓ 2 1، ܦܦܝܫܐ ܨܕܐ ܫܘܐ ܣܝܦܪ ܦܠܓ 2 ܣܝܦܪ. ܕܐܬܚ ܠܗܘ ܐܚܪܢܐ، ܬܘܩܠܬܐ ܕܝܢ ܠܐ ܝܠܗ ܫܘܐ ܣܝܦܪ، ܦܪܩܚ ܡܢ ܨܘܒܐ ܣܡܠܐ ܩܕ ܦܐܫ ܣܝܦܪ، ܣܝܘܡܐ ܝܠܗ، ܡܒܨܪܢ 6 ܨܕܐ ܡܢ ܣܡܠܐ، ܡܒܨܪܢ 6 ܨܕܐ ܡܢ ܝܡܝܢܐ. ܒܪܝܐ ܡܒܨܪܢ ܨܕܐ ܐܣ 2 ܡܢ ܨܕܐ ܠܐ، ܣܚܐ ܠܐ ܝܠܗ ܕܡܝܐ، ܦܒܨܠܝ. ܫܘܐ 6 ܨܕܐ ܒܨܪ 6 ܨܕܐ ܣܝܦܪ. ܐܝܐ ܠܐ ܝܠܗ ܦܘܪܫܢܐ ܒܝܢ ܬܪܝ ܡܪܒܥ̈ܐ ܣܒܒ ܐܟܐ ܨܕܐ ܠܐ ܝܠܗ ܡܪܒܥܬܐ، إذن ܦܠܛܢ ܥܒܘܕܐ. ܒܝܢ 7 ܘ6 ܐܢ ܫܪܝܬܘܢ ܠܗ ܠܝܬ ܥܒܘܕܐ، ܥܒܘܕܐ ܐܝܬ ܒܝܢ ܨܕܐ. ܦܠܛܢ ܨܕܐ ܐܣ 1، ܥܒܘܕܐ ܡܫܘܬܦܐ ܪܒܐ. ܦܬܚܢ ܩܫܬܐ. 7 ܨܕܐ ܦܠܚ 1، 7 ܦܠܚ 7، ܨܕܐ ܐܣ 2 ܦܠܚ ܨܕܐ ܐܣ 1، ܨܕܐ ܒܨܪ. 6 ܦܠܚ 1، 6، ܨܕܐ ܦܠܚ ܨܕܐ 1، ܫܘܐ ܝܠܗ ܣܝܦܪ. إذن ܐܝܬ ܠܝ ܣܚܐ ܒܝܬ ܩܫܬܐ ܫܘܐ ܝܠܗ ܣܝܦܪ، ܝܢ ܨܕܐ ܫܘܐ ܝܠܗ ܣܝܦܪ ܘܐܝܐ ܦܪܩ ܠܗ، ܐܘ ܨܕܐ ܒܨܪ 6 ܫܘܐ ܝܠܗ ܣܝܦܪ، ܦܪܩܢ ܡܢ 6، ܝܬܪ 6 ܬܪܘܝ ܨܘܒ̈ܐ، ܦܝܫܐ ܨܕܐ ܫܘܐ ܣܝܘܡܐ 6. ܐܢ ܐܬܚ ܠܗܘ ܐܦ ܐܟܐ ܬܘܩܠܬܐ ܕܝܝ ܠܐ ܝܠܗ ܫܘܐ ܣܝܦܪ، ܦܪܩܢ ܡܢ ܨܘܒܐ ܣܡܠܐ، ܡܙܝܕܢ 49 ܬܪܘܝ ܨܘܒ̈ܐ، 49 ܐܝܬ ܡܢܝܢܐ ܓܘ ܨܘܒܐ ܕܝܡܝܢܐ ܡܓܡܥܢ ܡܢܗ ܠܐ، ܠܝܬ ܣܚܐ ܕܡܝܐ، ܦܦܝܫܐ 9 ܣܡܟܬ ܐܣ 2، ܝܬܪ 42 ܣܡܟܬ، ܝܬܪ 49 ܫܘܐ ܣܝܦܪ. ܐܝܐ ܬܠܬܐ ܣܚܐ ܝܠܗ، ܚܙܚ ܡܪܒܥܐ ܓܡܝܪܐ ܝܠܗ. ܣܚܐ ܩܕܡܝܐ ܣܝܘܡܐ ܝܠܗ، ܡܪܒܥܐ ܕܝܢ ܝܠܗ 3 ܣܡܟܬ ܒ3 ܣܡܟܬ. ܣܚܐ ܬܠܝܬܝܐ ܣܝܘܡܐ ܝܠܗ، ܡܪܒܥܐ ܝܠܗ ܗܐ 7 ܒܝܬ 7. ܣܚܐ ܦܠܓܝܐ 2 ܒܝܬ ܥܒܘܕ ܣܚܐ ܩܕܡܝܐ، ܒܝܬ ܥܒܘܕ ܣܚܐ ܬܠܝܬܝܐ، 2 ܒܝܬ 3 ܒܝܬ 7، 2 ܒܝܬ 3 6، 6 ܒܝܬ 7، 42 ܣܡܟܬ. إذن ܝܠܗ ܒܪܒܥܐ ܓܡܝܪܐ. ܡܘܕܝ ܫܪܝܬܐ ܕܝܗ؟ ܦܬܚܢ ܩܫܬܐ ܫܘܐ ܣܝܦܪ. ܥܒܘܕ ܣܚܐ ܩܕܡܝܐ، ܝܕܥ ܣܚܐ ܬܪܝܢܐ، ܥܒܘܕ ܣܚܐ ܬܠܝܬܝܐ ܟܠܗ ܡܪܒܥܐ. ܡܘ ܡܥܢܝܐ ܕܩܫܬܐ ܡܪܒܥܬܐ؟ ܝܥܢܝ 3 ܣܡܟܬ ܝܬܪ 7 ܒܝܬ 3 ܣܡܟܬ ܝܬܪ 7 ܫܘܐ ܣܝܦܪ، ܝܢ 3 ܣܡܟܬ ܝܬܪ 7 ܫܘܐ ܝܠܗ ܣܝܦܪ، ܐܘ 3 ܣܡܟܬ ܝܬܪ 7 ܫܘܐ ܝܠܗ ܣܝܦܪ. ܦܪܩܢ ܡܢ 7، ܒܨܪ 7 ܬܪܘܝ ܨܘܒ̈ܐ، 3 ܣܡܟܬ ܒܨܠܝܐ، ܫܘܐ ܓܠܘܙܐ 7، ܦܠܚ ܥܠ 3 ܬܪܘܝ ܨܘܒ̈ܐ، ܣܡܟܬ ܫܘܐ ܝܠܗ ܓܠܘܙܐ 7 ܥܠ 3. ܐܦ ܗܘ ܐܢ ܫܪܝܬܘܢ ܠܗ نفس ܬܦܘܢܝܐ ܦܐܝܬܠܢ ܚܕ ܫܪܝܬܐ ܐܠܗ ܕܝܗ ܒܬ ܗܘܝܐ. ܚܫܒܢ ܠܝܬܠܢ ܥܕܢܐ ܩܕ ܫܪܚ ܠܗ ܐܘܐ ܫܘܐܠܐ ܦܐܫ ܕܪܣܐ ܕܐܬܐ. إذن ܬܘܩܠܝܬ̈ܐ ܠܐ، ܡܨܬ ܫܪܬ ܠܗܢ ܥܘܦܦܐ ܣܝܦܪܝܐ، لازم ܬܘܩܠܬܐ ܩܕܡܝܐ ܗܘܝܐ ܫܘܐ ܣܝܦܪ. ܐܢ ܬܘܩܠܬܐ ܠܐ ܗܘܝܐ ܥܘܦܦܐ ܣܝܦܪܝܐ ܡܐܟ ܕܐܢܐ ܫܘܐܠ̈ܐ، ܝܢ ܫܪܬ ܠܗ ܦܘܪܫܢܐ ܒܝܢ ܬܪܝ ܡܪܒܥ̈ܐ، ܐܦ ܐܟܐ ܗܘܚ ܫܪܝ ܠܗ ܒܥܒܘܕܐ، ܝܠܗ ܝܠܗ ܦܝܫܬܐ ܥܘܦܦܐ ܣܝܦܪܝܐ، ܐܟܐ ܗܘܚ ܫܪܝ ܠܗ ܒܡܪܒܥܐ ܓܡܝܪܐ، ܐܝܐ ܝܗܘܐ ܡܪܒܥܐ ܓܡܝܪܐ، ܩܡ ܫܪܚ ܠܗ ܦܝܫ ܠܗ ܥܘܦܦܐ ܣܝܦܪܝܐ. ܗܘܝܬܘܢ ܒܣܝܡ̈ܐ ܪܒܐ.